ໄໝສົງຄ່າ ໄໝສົງພີ່ນ້ອງຜູ້ປັນແຮງຂ່າວສາຍໝາກຫອມກູກໍຄ່າ. ມື້ນີ້ເປັນວັນທີ 21 ເດືອນທັນວາ 6 ປີ 2025 ໃນຕອນລາຍການເຮົາຄ່າ ຕອນໃນດຽວເນາະ ພີ່ນ້ອງຄ່າ ມາຮັບຖອມດ້ວຍຂ່າວງາວທີ່ມີຢູ່ສອງຕອນຄ່າເນາະ. ອອນຕາເປີນໃນແຕ່ກໍເຮົາມາຖອມດ້ວຍຂ່າວງາວລອງເພສະພາວະ ໃນກໍທີ່ເມືອງແຂກຄ່າ ອອກມາປັນຟັງເຖິງປັນກ້ນວານກ້ນເມືອງ ຊັ້ນສີແດງ ຊັ້ນຮ້າວແຮງໃຫ້ປັກຕາ ແລະ ຟັງເພນ້ຳຖ້ວມຮ້າວແຮງວ່າຈັ່ງໃດ. ເມື່ອວັນທີ 20 ເດືອນທັນວາ 6 ປີ 2025 ຢູ່ທີ່ຫ້ອງການຂ່າວຣອຍເຕີ ໄດ້ອອກມາປືນເຜົາລັດວ່າ ຕັ້ງຝ່າຍເຈົ້າໜ້າທີ່ໃນພື້ນທີ່ທີ່ເມືອງແຂກຄ່າເນາະ ກໍໄດ້ປືນເຜົາປັນຟັງເຕືອນເຖິງປັນກ້ນເມືອງວ່າ ໃຫ້ໄດ້ສະຕິແຮງໆ ຂໍປືນເຜົາປັນຟັງໃນເປັນຊັ້ນສີແດງ ກໍຖືໄດ້ວ່າຮ້າວແຮງແຕ່ເຍົາຈັ່ງນີ້ນະເນາະ. ພື້ນທີ່ອັນລີໄມ້ໃຈມື້ຫຼຽວແທ້ກໍເປັນຕັ້ງປອດຕອນກາງ ແລະ ຕັ້ງປອດຕອນໃຕ້ຂອງເມືອງແຂກຄ່າ ວາຍຫຼັງເສລົມແລ້ງຫຼົງມັນເຕີຮ້າວແຮງມາ ຄາລ່ຳວ່າເຕຈັ່ງເຮັດໃຫ້ຝົນຕົກຫາໃຫຍ່ຫາລົງເສ ນ້ຳເຕຈັ່ງຖ້ວມຮ້າວແຮງຈັ່ງໃດຄ່າ. ເມື່ອກາງຄ່ຳວັນທີ 19 ເດືອນທັນວາ 6 ທີ່ພົ້ນມານັ້ນ ຕັ້ງຝ່າຍຜູ້ມີບຸນພອນເຂົາກໍໄດ້ປືນເຜົາປອກອອນຕັ້ງນັ້ນຂະໜາດໃດ ໄດ້ເລີຍວ່າປອກກຳໃນກໍເປັນປອກອອນຕັ້ງສຸດໃນປີ 2025 ກໍວ່າໄດ້ອັນປືນເຜົາເປັນຊັ້ນສີແດງໃນຂະນະ ພື້ນທີ່ອັນລີໄດ້ຟັງໃນແຕ່ກໍເປັນທີ່ເວງຫຼົງອານຮຸຍ, ເວງຫຼົງເຫີໜານ, ເວງຫຼົງໂຫເປີຍ, ເວງຫຼົງໂຫໜານ ແລ້ວກໍເວງຫຼົງກຸຍໂຈ ແລະ ນາຕີອຸເປິງພອງງຳໂຕເກົ່າ ກວ້າງຊີຈ້ວງ ແລະ ເຈົ້າໃນໃນຄ່າ. ຕັ້ງຝ່າຍຟີຟາລາສີເຂົາໃນກໍໄດ້ອອກມາປືນເຜົາຟັງແທງວ່າ ມື້ຫຼຽວໃນຟີຟາລາສີໃນມັນແຫຼກຫຼາຍ ເສແລຢູ່ໆມັນກໍໃກ້ໆແຫຼກຫຼາຍນາຈັ່ງໃດຄ່າ. ກຳນັ້ນແລະ ໃຫ້ໄດ້ຟັງປ້າລອງປ້າຢູ່ລີວ່າສັງວ່າເຈົ້າໃນໃນຄ່າ. ເມື່ອວົງທີ່ພົ້ນມານັ້ນໃນກໍທີ່ເວງຫຼົງໄຫຫຼຳ ອຳນັ້ນກໍໄຫໜານ ອັນນີ້ກໍພົບທົບຍາເພສະພາວະຫຼົງ ອັນມີຊື່ວ່າວູຕິບໃນຄາວນັ້ນກໍຝົນຕົກໜັກ ຝົນຕົກນຳເສເຮັດໃຫ້ນ້ຳຖ້ວມຄາເຕີເຄືກ້ນວານກ້ນເມືອງໃນ 300,000 ກໍ ແລະ ກ້ນເມືອງອັນໄລ່ເງືອງປາຍໃນມີຢູ່ໝອກ 70,000 ກໍເຈົ້າໃນວ່າໃນຄ່າ. ຂໍ້ມູນໃນຄະເລປີມາທີ່ຫ້ອງການຂ່າວສົດອອກໄວ້ໃນຄ່າ ເພສະພາວະຄ່າເນາະ. ລູກທີ່ຂ່າວງາວໂຫນໃນເຫແລ ກຳໃນຄະເດຂະຍ້ອນອອນເອົາພີ່ນ້ອງຄ່າ ມາຖອມດ້ວຍຂ່າວງາວທີ່ເມືອງໃຕ້ອີກໜຶ່ງໃນຄ່າເນາະ. ອັນນີ້ກໍເປັນລອງຂອງຄຳຫຼົງຕອນດາ ກ້ນເມືອງໃຕ້ຄ່ານະ ລອງເກັບຊຶກໃນຄ່າ. ຜູ້ອຸເປິງກູລອງທີ່ເມືອງຕົນຫຼອກເງິດ ເພາະອຳມີກ້ນຮັບການຊຶກໃນ ເຕເອົາຕັ້ງຜິດກໍເປັນພໍ່ແມ່. ພົ້ນມາເມື່ອວັນທີ 16 ເດືອນທັນວາ 6 ປີ 2025 ນັ້ນ ຜູ້ອຸເປິງພອງງຳກູລອງລອງ ເຈຕອນເມືອງຕົນລັດວ່າ ກ້ນເຈີອັນເຂົ້າຕັ້ງການຕາເຕຮັບທຳການຊຶກເຈີນັ້ນ ປ້ອນໄລ່ຫຼີກຮ້ອງລົງມາເຍົາໃນ ເຕໄລ່ປອງຂ່າວປັນທີ່ເຂົາເສ ສັ່ງວ່າອຳມີກ້ນຕາເຕຮັບທຳການຊຶກໃນ ຈຶ່ງເຕເອົາຕັ້ງຜິດ ຈ້ອຍຕະລາກໍເປັນພໍ່ແມ່. ໄລ່ຮູ້ວ່າເມື່ອວັນທີ 16 ເດືອນທັນວາ 6 ປີ 2025 ຍາມກາງວັນນັ້ນ ໄລ່ຈັດເຮັດປາງກົມລອງໃນທີ່ລຸ່ມອຸເປິງພອງງຳ ກູລອງລອງເສຍກໍກ້ນເມືອງພື້ນທີ່ເຂົາ ໄລ່ຂຶ້ນປາງກົມເສຍ ແລະ ຜູ້ອຸເປິງກູລອງລອງ ໄລ່ລາດກວ່າຈັ່ງໜັງນັ້ນໃນຄ່າ. ກ້ນພື້ນທີ່ກ້ນໜຶ່ງລາດວ່າ ກ້ນອັນເຂົ້າຕັ້ງການຕາເຕຮັບທຳການຊຶກໃນເວງໃນປອກເຈີນັ້ນ ເຕໄລ່ຈົກໄຫວກູກໍ ປະເຍົາກໍປ້ອຍາຫ້ອງຈຸບໄຫຼກໍເຕໄລ່ກວ່າຄ່າ. ພໍອຳມີກ້ນປັນເຂົາໃນ ເຕເອົາຕັ້ງຜິດກໍເປັນພໍ່ແມ່ວ່າເຮັດຈັ່ງໃດຄ່າ. ກ້ນເມືອງອັນຢູ່ໃນເຈຕອນເມືອງຕົນ ກ້ນເຈີອາຍຸ 18 ຕໍ່ເຖິງ 35 ປີ ເຂົ້າຕັ້ງການກວ່າຮັບທຳການຊຶກເຈີນັ້ນ ເຕຮ້ອງກວ່າຈອມຂັບໝາຍມັນເສ ໜຶ່ງຈຸມໃນເຕແຜ່ຮ້ອງກວ່າ 15 ກໍ ແລະ ເຈີໃນ. ກ້ນພື້ນທີ່ທຽງກ້ນໜຶ່ງລາດວ່າ ຍາມພ້ອງຕໍ່ຫຼຽວ ແຕ່ເກັບກົ້ນໃນເວງ ກົ້ນໜຸ່ມເຕມີ 118 ກໍ ເຕແຕ່ເປັນໝາຍໜຶ່ງກວ່າ ອັນໜຶ່ງປອກໃນເຕແຕ່ຕົກຢູ່ສາມກໍ ເຈີມີນາເຮືອນ ມີລູກອ່ອນ ມີພໍ່ແມ່ລູກ ແລະ ເຮັດລ້ຽງໃນນັ້ນ ອຳລອດສັງ ເອົາໝົດໆ ເຮັດໃນອອກ. ຄິງເຫງກ້ນໜຶ່ງລາດວ່າ ກ່ຽວກັບເລື່ອງລອງກົ້ນເຈີອັນສູງກວ່າຮັບທຳການຊຶກເມື່ອກຳອ່ອນຕັ້ງເຈີນັ້ນກໍອຳໄດ້ຮູ້ຂ່າວງາວສັງເສ ຍາກ້ວຍອຳກາກວ່າຖາມຂ່າວງາວລອງຕັ້ງມັນກໍອຳໄດ້ຮູ້ສັງເສມຽວແນວ. ໄດ້ຮູ້ວ່າເກ້ງກ້າງເຂົາລົງເກັບເງິນເຮືອນອັນມີຄົນອັນເຂົ້າຕາງການຕາຮັບທຳການເສິກໃນເຈເວງເມືອງຕົນນັ້ນ ໜຶ່ງວົງໃນເຂົາເກັບໜຶ່ງເຮືອນລະ 30,000 ເຮືອນອັນອຳມີເງິນຊ້ຳເກັບ 10,000. ວາຍເສ ທັບເສິກມານເປີນເຜົາປັກເປິງ ຄົນເມືອງທີ່ໄດ້ເຂົ້າຮັບທຳການເສິກ ກ່ຽວກໍເຂົາເປີດປາງສອນຝຶກການເສິກຈຸບໜຶ່ງ ເມື່ອວັນທີ 8 ເດືອນທັນວາ ປີ 2024 ເສ ຈຸບທີສອງຊ້ຳ ເມື່ອວັນທີ 14 ເດືອນທັນວາ ປີ 2024 ຈຸບທີສາມ ວັນທີ 25 ເດືອນທັນວາ ປີ 2024 ຈຸບທີສີ່ຊ້ຳ ວັນທີ 5 ເດືອນທັນວາ ປີ 2024 ຈຸບທີສີ່ຊ້ຳເປັນວັນທີ 5 ເດືອນທັນວາ ປີ 2024 ຈຸບທີຫ້າ ວັນທີ 9 ເດືອນທັນວາ ປີ 2024 ຈຸບທີຫົກ ວັນທີ 21 ເດືອນທັນວາ ປີ 2024 ຈຸບທີເຈັດ ວັນທີ 26 ເດືອນທັນວາ ປີ 2024 ແລະ ຈຸບແປດ ວັນທີ 23 ເດືອນທັນວາ ປີ 2024 ເຈົ້າໃນເນາະຄ່ະ. ເຫຼືອເສນັ້ນໃນ ເຂົາເປີດປາງສອນຝຶກການເສິກຈຸບເກົ້າໃນ ເມື່ອວັນທີ 20 ເດືອນທັນວາ ປີ 2025 ຈຸບ 10 ວັນທີ 10 ເດືອນທັນວາ ປີ 2025 ຈຸບ 11 ຊ້ຳວັນທີ 17 ເດືອນທັນວາ ປີ 2025 ຈຸບ 12 ວັນທີ 22 ເດືອນທັນວາ ປີ 2025 ແລະ ຈຸບ 13 ວັນທີ 19 ເດືອນທັນວາ ປີ 2025 ວ່າຈັ່ງໃດອໍ. ຍາມຫຼຽວ ຈຸບ 14 ໃນ ເປີດເມື່ອວັນທີ 16 ເດືອນທັນວາ ປີ 2025 ໃນເສ ປາງກົມອັນເຂົາຮ້ອງທົບຢູ່ຍາມພ້ອງຕົວຫຼຽວໃນ ໄດ້ວ່າເຂົາຫອມກົ້ນຕາຂຶ້ນ ປາງສອນຈຸບ 15 ອັນເຕມາ ເຂົາເປີດປາງສອນໜຶ່ງຈຸບໃນໜຶ່ງເລີດເນາະຄ່ະອໍ. ອັນນີ້ເປັນເງົາລາຍທີ່ເມືອງໂຕນເນາະຄ່ະນະ. ຂໍ້ມູນຕອນນີ້ຂ້າໄດ້ປີມາທີ່ຫ້ອງການຂ່າວເງົາຫາງສຽງໃຕ້ຕຽມຕາງໄວ້ເນາະຄ່ະອໍ. ຊອສທີ່ແມ່ຂອງນິວສ໌ວ່າເນາະຄ່ະ. ນີ້ກໍເປັນກ່ຽວກັບເລື່ອງເກັບເສິກເນາະຄ່ະອໍ. ເຊິ່ງໜັງທີ່ຮູ້ກັນຄ່ະເນາະ ເມື່ອຫຼຽວທີ່ເມືອງໂຮມຕຸມມຽນມາໃນ ມີໄວ້ປັກເປິງຄ່ະເນາະ ຄົນກູ່ກໍ ຄົນໜຸ່ມຄ່ະກວ່າໃນ ອາຍຸ ຜູ້ຊາຍໃນອາຍຸ 18 ຕໍ່ເຖິງ 35 ປີ ນາງຍິງຊ້ຳອາຍຸ 18 ຕໍ່ເຖິງ 27 ປີ ເພາະວ່າອາຍຸຢູ່ໃນວົງກາງໃນຈຶ່ງໄດ້ແລະເຂົ້າຮັບທຳການເສິກເຮັດຈັ່ງໃດຄ່ະ. ກອບນັ້ນແລະ ເມື່ອຫຼຽວໃນຫຼາຍໆກໍເມື່ອຍໃຈຢູ່ຄ່ະນະ ປ້າເຈມໃນຕອນຂອງແຮງການແລະ ຈັ່ງໃດກໍເປີດຕໍ່ເຖິງເມື່ອຫຼຽວໃນ ເພິ່ນກໍໄປຕໍ່ປັນ ບາງກໍກໍລໍໄມ້ໃຈໄວ້ຢູ່ເຮັດໃດເນາະ. ຄົນທີ່ອັນອາຍຸຢູ່ໃນວົງກາງອັນໂຫຼແລະເຂົ້າຮັບທຳການເສິກເນຍຄ່ະ ອະທິກາມັນເຈີໃນກໍເຕີແຄ້ນໄມ້ໃຈຈັ່ງໃດຄ່ະ. ອໍຄ່ະ ກ້ວຍກະວ່າເຮົາຄ່ະກໍສືບໄປດ້ວຍກວ່າຕິໆຄ່ະເນາະ ຂ່າວເງົາໃນມື້ໜຶ່ງແລະມື້ໜຶ່ງ ມັນກໍຈະມີຫຼອງຫຼາກຫຼາຍມາເຮັດໃດນະ. ໜັງຫືພີ່ນ້ອງຄ່ະ ກູຕິກູຕັ້ງ ຜູ້ໃດໄດ້ຮັບຊົມ ແລະໄດ້ຮັບຮູ້ກັນນັ້ນກໍຊ່ວຍກັນສືບເປີນແຜ່ແຊກວ່າເສກຳຄ່ະ. ຍິນຊົມເຢນນຳຄ່ະ. ອໍ ມອຍຊົງຄ່ະ.